སྐུ་གཟུགས་བཟང་པོ་ལགས། ངེའི་ཡུ་ཊུབ་ཀྱི་བི་ཌིའོ་གཟིགས་མི་ག་ར་ལུ། ད་ད་རིས་ང་ཐིམ་ཕུག་ལས་སྤ་རོ་ད་འགྱོ་དོ། སྤ་རོ་པའི་གཡུས་ཀྱི་མཛེས་ཆ་འདི་འབདན་ཏེ་ཚིག་ལས་ར་རྒྱས་སོང་སྨ་རེ། ཕྱི་ཁ་ལས་བྱོན་མི་མགྱོནམ་འདི་ཚུ་ཝའོ་ཟེར་རང་དབང་མེད་པར་ཁ་ལས་ཤོར་མི་འདི་མ་བདེནམ་ཅིག་མེན་ན་སྨ་རེ། ཏེ་ད་རིས་ང་བཟུམ་ཅིག་འབད་བ་ཅིན་ག་ཏེ་འགྱོ་དོ་ཟེར་བ་ཅིན་ཨ་ནི་གེཊ་ནང་ཁོ་ན་འཛུལ་འགྱོ་དོ་སྨ་རེ། རེནཇ་རོ་ཝར་ཅིག་གི་ཤུལ་བདའ་སྟེ། ཕྲང་སྟེ་ར་ཞུ་བ་ཅིན་གནམ་གྲུ་ནང་འདི་ཕར་བཞག་གནམ་གྲུ་གི་ཐང་ནང་ར་འགོ་དང་པ་ཨིན་མས་ཟེར་གོ་ད་རིས་འདི། ད་འབདན་ཏེ་ནང་ཁ་ནང་འཛུལ་སོ་ཡི་སྨ་རེ། ཕར་རུ་གནམ་མེད་ས་མེད་དགའ་ཏོག་ཏོ་འདུག། ད་ཨ་ནི་ལས་ག་དགོ་པའི་བཞེས་ནི་ར་མེད་སྨ་རེ། སེལཕ་སར་བིསི་ནང་ལུ་བཏང་ནི་ར་མེད། ཏེ་ང་འབདན་ཏེ་ཨ་ནི་བཏང་ཡི་ཟེར་ཞུ་དོ་སྨ་རེ། ཨ་ནཱ་འདི་རུ་བི་ཨའི་པི་འདི་ཚུ་གི་ཝེ་ཊིང་རུམ་ཨིན་མས་སྨ་རེ། དགའ་ཏོག་ཏོ་འདི་ཏེ་ཚིག་ལས་ར་རྒྱས་སོང་སྨ་རེ་རོ། ང་ཡང་ཏེ་བི་ཨའི་པི་གི་གྲངས་སུ་འཛུལ་ནི་གི་གོ་སྐབས་ཅིག་ཐོབ་ཅི་སྨ་རེ། ཏེ་དེ་རུ་ག་གི་བཀའ་དྲིན་ལས་སྨོ་ཟེར་བ་ཅིན་རིན་པོ་ཆེའི་བཀའ་དྲིན་ལས། ད་འབདན་གནམ་གྲུ་ནང་ཁོ་ན་འཛུལ་ནི་གི་དུས་ཚོད་རན་ཆི་ནུག་སྨ་རེ། ལུ་དོ་རོགས་ཀྱི་ཤུལ་བདའ་སུ་ཅིག་སྦེ། དེ་མེན་ད་མ་བཞག་ནི་གི་མེན་ཁ་དོག་ཟེར་མནོ་སྟེ། གནམ་གྲུ་སྒོ་ཆུང་རྩ་བར་མེ་ཏོག་པདྨ་བཟུམ་སྦེ་དགའ་བའི་འཛུམ་མདངས་སྟོན་ཏེ་ཁྲེལ་ཁྲེལ་ང་ལུ་ལྟཝ་མས། དགའ་བའི་འཛུམ་མདངས་སྟོན་ཏེ་ཁྲེལ་ཁྲེལ་ང་ལུ་ལྟཝ་མས། ང་ཡང་ག་ཏེ་སྡོད་རུང་སེམས་ཀྱི་རྩ་ལས་མ་ཆགས། མེ་ཏོག་ཟུར་གྱིས་ལྟཝ་ད་མོ་གི་རྣམ་འགྱུར་སྟོནམ་མས། མེ་ཏོག་ཟུར་གྱིས་ལྟཝ་ད་མོ་གི་རྣམ་འགྱུར་སྟོནམ་མས། དུས་ཚོད་དེ་ཅིག་བར་ན་ཀཊ་མན་ཌུ་ལྷོད་ཅི། རྣམ་འགྱུར་སྟོན་མི་བུམོ་འདི་ཀཊ་མན་ཌུ་ཐོནམ་མས། རྣམ་འགྱུར་སྟོན་མི་བུམོ་འདི་ཀཊ་མན་ཌུ་ཐོནམ་མས། དེ་ལས་ང་ར་གཅིག་པུ་མནོ་བསམ་ཁ་གཏོང་མེད་པར་ འབདན་ཕྱི་རུ་ཌི་ནར་གྱི་ལས་རིམ་ཨིན་མས་སྨ་རེ་རོགས། དང་པ་ར་ཨ་ནི་བཟུམ་ཅིག་ཨིན་མས། ང་བཟུམ་ཅིག་འབད་བ་ཅིན་ཏེ་ཨ་ནི་ལེན་བཏང་ཡི་སྨ་རེ། སྐྱེ་བ་དག་ས་ཅིག་དང་ཡིད་མ་དག་ས་ཅིག་ཨིན་མས། དེ་ཅིག་བར་ན་ར་ཏེ་ནཱ་བེང་ཀོག་ལུ་ལྷོད་སོ་ཡི་ད་ཤིག། ཡུདཔ་ཅིག་ནཱ་ལྷོད་པའི་སྐབས་ལས་ཆུ་ཚོད་ཕྱེད་དང་བཅུ་ཐམ་དེ་ཅིག་ཨ་ནེམ་ཅིག་ལང་སོ་ནུག་སྨ་རེ། ད་འབདན་ཏེ་ནཱ་གི་ཨེར་པོརཊ་ནང་ལུ་ལྷོད་སྦེ་སྦེ་ཐོན་འགྱོ་ས་ག་ཏེ་ལས་ཕར་ཨིན་ན་ཟེར། ཅ་ལ་འདི་ཚུ་ག་ཏེ་ལས་ཕར་ཡོད་ག་ཟེར་འཚོལ་ག་ར་ཨིན་སྨ་རེ། ད་འབདན་ཏེ་རུམ་ནང་ད་འགྱོ་ནི་སྦེ་ག་ར་ནང་འཛུལ་སོ་སྨ་རེ། ད་ང་བཅས་ཀྱི་རུམ་འདི་འབད་བ་ཅིན་ས་ཅིག་ཟེར་སྨ་རེ། ཨ་ནི་སྦེ་འདུག། ཆུ་ཚོད་བཅུ་ཐམ་ཕྱི་རུ་གི་ཆུ་ཚོད་བཅུ་ཐམ་དེ་ཅིག་ཁར་ལྷོད་ནུག། ཨ་ནི་སྦེ་འདུག་དགའ་ཏོག་ཏོ་སྦེ། ད་ཆབ་གསང་ནང་ཚར་ཅིག་བལྟ་གེ་མས། ད་ཤི་ཆུ་ཚོད་དང་ཆབ་གསང་དང་གནམ་མེད་ས་མེད་ཧིང་སངས་ས་ར་འདུག་སྨ་རེ་རོགས། ད་ཕྱི་རུ་གི་ཌི་ནར་འདི་ཨ་ནི་མས། ད་དྲོ་པ་ལོང་ལྟ་བའི་སྒང་ལས་ཏེ་རྩ་བའི་ཕྱི་ཁ་གི་མཐོང་སྣང་འདི་ཨ་ནི་མས། ཏེ་ད་ཤི་ད་བིལ་ཌིང་སྦོམ་སྦོམ་ཅིག་གི་གདོང་ཁར་མས། ཨ་ནི་སྦེ་འདུག། ད་ཤི་ཕྱི་ཁ་ལས་ཀྱི་མཐོང་སྣང་འདི་ཚུ་དགའ་ཏོག་ཏོ་སྦེ། གདོང་མ་ཅིག་ཉིནམ་རེ་ས་གདོང་མ་ཅིག་བལྟ་ཡི་མས། དྲོ་པ་ལས་ར་ད་ཤི་གནམ་གྲུ་ནང་ལུ་ཏེ་གདོང་མ་འབག་མི་དེ་ཚུ་ད་རུང་ཨེམ་རེ་ཊསི་ནང་ཡིབ་སྦེ་འབག་དགོ་ཨིན་པས། ཡར་ལྟག་པ་ལས་ཡོང་འབག་དགོ་པས། ལྟག་པ་ལས་གདོང་མ་འབད་རུང་ཨབ་ཆུ་གི་ཅིག་ཁམ་ཐུབ་12 དེ་ཅིག་ཐུབ་སི་ཏོ། ཨ་ནཱ་ལས་སྦེ་ཡོང་འབག་དགོ་ཨིན་པས། དེ་ཙམ་ཅིག་མིན་འདུག། གཏམ་མེད་ཆོག་ར། ཅིག་ཏེ་ ནི་དེ་ཅིག་ནང་ལུ། མི་ཤེས། ཤིང་མ་ཆུ་ད་དེ་ལུ་ཁུ་སིམ་སིམ་ཤིང་ཆུ་ད་ལིང་ཏེ་མ་ནི་ག་རི་གི་འདི་སྐོར། སྒོ་ཅིག་ནང་ལས་མར་སྦེ་ལྟ་སོང་ན་མི་ཅིག་དེ་ནི་ཆུ་དྭངསམ་འདྲས་ཟེར་ན་ཡར་འཐེན་ད་སོང་ན་མི་རུང་མི་ཐོན་ནི་ཆུ་ལུ་ག་ར་མི་འདུག། ག་དེམ་ཅིག་སྦེ་བོ་རིང་ཐལ་བ་ཅིན་ད་ཤི་རུང་ཊི་ཝི་ཕྱི་ཁ་ལས་འབག་ནི་འདུག། ཨ་ནི་ད་ནི་འདི་ནང་ཨ་ནི་བཟུམ་གྱི་ཊི་ཝི་སྦོམ་ཅིག་ང་བཅས་ཐེབས་ཕོག་ནི། ད་ཤི་ཅིག་ནང་ཅིག་དགོ། ཡང་ན་མ་ཤེས་མི་འདུག། ད་ཊི་ཝི་སྟོན་བཞག་ནི་འབད་བ་ཅིན་ད་ཊི་ཝི་ད་མི་འདུག་ནི་རོགས་ཀྱིས་ཕྱི་ཁ་ལས་འབག་ནི། གནམ་མེད་ས་མེད་སྦོམ་སྦེ་ཐག་རིང་ས་འགྱོ་བ་ཅིན་ད་རུང་རུམ་ཚུ་མི་མཐོང་འོང་ཟེར་ནི། ནང་སྒོ་ཁ་ཕར་ཚུར་ལས་འབག་ར་སྡོད་དེ་ད། གནམ་མེད་ས་མེད་སྦོམ་སྦེ་འདུག། ནཱ་ལས་ཕར་བལྟ་བ་ཅིན་ནཱ་ལས་ཕར་ལ་ནི་རུམ་ཚུ་མི་མཐོང་ནི་ཉེན་ཁ་འདུག་ད། ད་དྲོ་པ་གི་བྲེག་ཕཱསཊ་འདི་ཨ་ནེམ་ཅིག་ཨིན། ད་རེས་འདི་སྦོམ་ཅིག་མ་གོ་ན་འདི་ཙག་ཅིག་ར་མེད། ད་འབདན་ཏེ་ང་ར་སྡོད་ས་ད་ལུ་དོ་སྨ་རེ། ང་ར་སྡོད་ས་འདི་ཡོདཔ་ཅིག་བེང་ཀོག་ནང་ལས་ཡོདཔ་ཅིག་30-40 minutes དེ་ཅིག་འགྱོ་དགོ་པས། ད་ང་འགྱོ་ས་འདི་ག་ཏེ་ལུ་ཨིན་ན་ཟེར་བ་ཅིན་ལོག་ཤུལ་ལས་ཤུལ་མ་གི་བི་ཌིའོ་འདི་གཟིགས་ཟེར་ཞུ་དོ། ལོག་ཤུལ་མ་ལས་ཕུལ་འོང་། ཁོ་ག་ཏེ་ལུ་ཨིན་ན་ཁོ་ག་ཏེ་ལུ་ཨིན་ན་ཟེར་མི་འདི། ཏེ་མཐོང་སྣང་འདི་ཚུ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ། ཏེ་ད་རུང་ལོག་ཤུལ་ལས་རྒྱབ་སྐྱོར་ཐོབ་པར་གཟིགས་བཀའ་དྲིན་བསྐྱང་གནང་། མཇུག་ར་ནི་དེ་ལས་ལའིཀ་ཅིག་དང་ཀོ་མེནཊ་ཅིག་མཛད་གནང་ནི་འདི་ཐུགས་ལས་ཡལ་མ་སོང་ཟེར་ཞུ་དོ་ལགས། བའི་བའི།